ገበይ ሰኔት ንሕረ፣ መፋህመት ወዕረ። ረበ ለሀበዩ፣ ማና ተቅሰበዩ። ማውዝ ዲበ ዴና። ይኸው ተሓበሉኒ፣ ሰምሰረት ሓይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበልባላ። ብዓቀን ንታለ፣ ዕሽት ውሕዋለ። ዕዳይ ወስማያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ወአድጋማቱ። አጽሙር ወጀኒቱ፣ ረቢ ነርእየኒቱ። ሻማት ልብ ራሕመቱ፣ ስራይ ግል ኣመቱ። ህጅግ ዋጣዕሚቶ፣ ትጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። ነጃት፣ ሽቁል ኮፋ ህላ ይማ። እለ ሽቁላ ቤት ወሽቁላ መክተብ በስ ያኒ አትዕበካ ህላ። አልሐምዱሊላህ ግሩም እለ ሓሎ። አለት ቅድረቼ ትሄድ ቡት ሻቅሎኒ። ያ፣ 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 ያ። በስ ምርወት እንዲኮን ልበ ክምሰልሀ ትብል ህሌክ ጣይ ሓልኪ። ለተዕበት ላቱ በስ ሰኒ ለትዕበካ ህለ ርኢሁ ህሌኩ። አደ ያነ ስክም ሕሴን ማጣና ሕና እለ ሕትና ፋጥና ዲበ አፎ እተ እንደ አተሰልነ ገሌ እሊ ሽቅለ ቤት ቡመ ወሰዳዴት ተኪ። ላ፣ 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 ላ። አውል ሐቼ ፋጥና እም ንኡሽታ ይትቀድርኒ። ወሐር ሄኒ እሎም መስኡሊና ሰበት እስልቶም ህሌኮ ሰዱኒ ህለው በስ ይትሻቀሎ ሓሎ። ባረከለ ፊሆም፣ ባረከለ ፊሆም፣ ወላሂ ባረከለ ፊሆም። አኪን እንቲ ጣይ ሓልኪ ምትወዲ መህለኪ ለአሽቃለ ቤት እተ ሽቁለ መክተብ መሻክል ግል ኢልክለቅ እግልኪ ደገጊ። አሚን ህሌኪ። ወእንቲመ ያኒ ኬን ውንሰር እትብሊ ትትዕበ ህሌኪ። ትትዕበ ህሌኪ። አመ ትርሕኪ ደይ። አመ ትርሕኪ ደይ ጣይ ሓልኪ። ወገለ እለን መሳኒት እም ሕሴን አቆለ ግያሰ ያኒ ሸበት ምነን አለቡ። መሳኒት ሐቼ በስ ርኤናህን ህሌና ሓሎ ሸበት ምነን አለቡ። እምበል ለዐመቼ ዳፈት። ረቢ ባረካ በስ። ሚ ትብሊ መለይ። ከእትለ ተህሌት ያኒ ምስለ ለዐል ወተሐት ወልትረፍዐ ወልትከረየ እንደ ዐለየ ዘተ ወክደ መሐገድነ በስ ያኒ ክሉ ርእሱ ሸበት ምነን አለቡ እትሊ ሽፍር። ሸበት ምነን አለቡ። እለ መስንዮተን መስንዮት መስለሐት ተ። መስንዮት ናይ አማን ኢኮ። እላት ጀለ ጀላልከ ሞላይ። ከመስንዮት እት ግረ ሐቆ ኢወጀበት መስንዮት በስ ያኒ ደም ጃላቀት ኢትብሊኒ። ላኪን ያኒ ኦሮከ ገድም ያኒ መሻክሉ ኖሱ ልዳጉሞ ሕነ ያኒ ለጋባት ሀለያ ምን አምር። ለጋባት ሀለያ ምን አምር ጣይ ሓልኪ ኬን ቤሉ ምኒነ ለሐምያት። ሓሎ፣ ላኪን ወሃኪን ኢቲበሎ። ሰኔት ምን ጽባብሓተ። እለን ኢኮን እንስር ጓሬና ህለያ፣ ከረዕ መቼ ዳፈት ማ ምን ረይም መጻነ ከገናሓና ህለያ። እለን ላተ በስ ምን በዲር ይዓለት እተኒ። ወላሂ ጣይ ሓልከ ወለ ስን ያኒ ረባ ሂበካቱ። ለስን ረባ ሂበካቱ። አደ ሌሀ ለናይ ሰልመ በሊ እንዲኮን፣ ትምኔት ላቱ አነ ያኒ ኩሉ ረእሱ ይስእየ ምነ ሰሚነ ሌኪ። ወእንቲመ ገድም ያኒ ቀደም ለሀ ወለሀ ሐምያት እቱ ይትእተይ ኬን ቤሉ ምኒነ ሐምያት በስ ያኒ ለቡና ለአስቲነ ኒጊስቱ። ኮይስ ሓል። ኒጊስቱ ጣይ ሓልከ ኬን ቤሉ። ስምዐና ሃሽም። አለ እሊ አርሃ በዲር ያኸ ሸቁለቱ ሰኒ ነሺጥ ዐለ። አዘ ላኪን ለከፍኩም እቱ መስለኒ ክእነ ክምሰለ ከራከር ኤከ ከስላን ሌጠ ገብአ። ከላየ በል ያ ሼክ፣ እሱ ግንታት ማማ ዒማት ናይ ከሰል። ሰበብ ከስላን ገካት ማማ ለደላል ገብሌከ ያኺ። እማ ሊአዋህም ያኸ ደላለት ናይ ከስላኔን ሽቁል ኢኮኒን ግትአምር። ደላለት ለዐቤት ወለ ሔሰት ወለ ቀሌት ምህነተ ወምን ጀፈር ከማን ኢትጸበጥኒ። ሐር ደላለት ተፍኪር ወጀራአት ወመቅደረት ናይ ህግየ ተሐዜ። ቢዝነስ ማይንድ ተ ያ ወለድ። አይ በለ ፈክረካ ለእንተ ትብል ለሌካ ድላለት ቢዝነስ ማይንድ እንደ ይገብእ ለለተሐዝያ ሸራሸሮት ወቃመሞት ማይንድ እዩ ለተሐዝያ። አምር ሌካ ከለ እንተ የነ ሽቁልኩም ቃመሞት ሰበቱ انت هزين انتم. مساكين اذا كلا عم كميل وكلا را كمان من امنوكم عليك الرب فرهم النوم يليكم يا اخي. ሃሽም፣ ዐሌከ ለናይከ ዲቤ ኢተዐዴ ናየ ከፌና ዐሌከ ለ ምን ትብል ሌከ። እንተ ኢኮን ለእግል ከረ ዐመቼ ጁከት ወሳልማ እንደ አካብካ ከ እግለን ቃምም ትውዕል ሃሹ ስታይል ዲብ ትብል ዐሌከ ለ ሃሹ ስታይል። ያኸ ምህነት ናየ አቡሃ ለተአመረት ዋድሐት ምህነት ተ። ሃሹ ስታይል ለልትበህል ምህነት ሄኒ ዲብ አይ ቢዝነስ ሰንተር ተስጁል ተ ዐሌከ ለ። አነ ክምሰልከ ነጋሊ አናኒ ኢንቨንተር አነ ናየ ስታይል ተነቡ ገይስ ግለስለከ። እንተ ላኪን አዳም ወደዩ እንደ ቤልከ እሉ ነግል ወቱማ ከማን ሰበት ይነግሉ ተአከርቡ ከዲብ መሻክል ዲተቴ። ለሐሬኒ ድላለት ምህነት ሰኔት ወቢዝነስ እንደታ ከላኩም ዐሌከ ናይ ቃመሞት ወስርቅ ቀየርኩማ ያኺ። አዘ ግለስለከ እግል አርሃመት ትታለቡ ለህሌከ እግል መስለሐት ትበንድ ኢኮን እግል ትስደይ እንደ ትበይ ኢኮኒን እሊ እሙርቱ። ትም በል ዐሌከ አለ ያኺ ምን ትብል ሌከ። ከረ እንተ ኢኮን እግል አርሃም ምስል አዋልድ ግና ተአምረከ እንደ ቤልኩም እንተ ወለ ወደ ሕቱ ለዘይድ ትብሉ። እንቱም ለበልዐኩሞተ ይበዝሕ። አነ የንበል እሰድዮ ሌኮ ትል ሸደዲተ እቤት። እንተ ትስደዩ ለይገብአከ ትግለዩ ትግለስለከ። አርሄን ለሻቀለት እለ ኖሱ አምጻየ ወልአምራ። አዘ እንተ ተሓገሉ ወአናመ እግል እምከሩ እሊ ነፈር እግል አብዴካ ተሓገሉ እግል ይበሉቱ። ተሓገሉ ሐቆ ትብል ሌከ፣ በስ ዋድሐት መንከ ትትሓሰዶ ህሌከ በስ። እሊ ዝበና እሊ ሸደዲት ባለ ሄኒ፣ ብዙሕ አዳም ክምሰል ለአከስብ ኢለአምርኒ። ወህተ ለሔሰት ሸቅለት ወመክሰብ ለብዲባተ። እብለ አወል ምን ክስሐ ናይ ድዋር ተአድሕን፣ ወእብለ መክሰብ ናይ ሰላዲ ብዲባ። ወብዙሕመ ከዋርጅ አለባኒ። እት ሚ ትትሓሰዶ ህሌኩም፣ በስ እንቱም ተሓገሉ። ጠይብ ዲብ ሚ ሰዴካ ውሼከ ሱብ? አወል አነ ንዓ እግል እስዴከ ኢቤሉኒ፣ ኖሱ መጽኤኒ። ወአነ ሄኒ መከርኩሁ ወትጋሜኩሁ። ወህቱመ ይሐምቃኒ። ናይለ ዐዶታት ሸደዲት ለባሊ ናይ በዲር፣ ያኒ ናይ አብዕቦታትና ወናይ አበውና ወለ ጅዝምነ ናይ አቦታትና። ኩሉ ከም መረዩ ወዳረት መልአ ምኑ ወእክል እልእኩብ ህሌኮ ወቤሌኒ። አነ እቡ ጀማዓት ለእሎም እምር መሊሃሜ ሰብ መከይን እንደ ወዴኮ ወንሰር መክዘኘ እንደ አዳሌኮ ዐፍሻ አምጻኮ ወዕዳጋነ ንረአ ወተማም ነእዘበ ህሌነ ግሩም ህሌነ። በስ እንቱም ኢትትሓሰዱነ። ያ ሼክ እሱ መስንዮትኩም ዲብ መስለሐት ናይ ክልኢትኩም ለተንከበት እግል ትግበእ ህለ እግላ። ሐሬነ እግል አርሃ እንደ ትናፈዕከ እቡ ወለህሌክ ጎ እንደ አፍለጥከ ምኑ ክምሰል ቤት ናይ ክርቢት ትልከፉ ሰኒ ኢኮኒን። ሕነ በስ መስንዮትነ ግሩም ህሌት። እንታመ ምስልነ እግል ትሽቀ ተሐዘ ሌከ ምን ገብእ ሽቁል እጋንሕ እግልከ። ወአስክ ሽቁል እረክብ እግልከ ሄኒ እግለ መክዘን ዋርድየት ነሐዘ ሰበት ህሌነ ለአፈ መክዘን እግሉ ዔቀብነ። ዐጀብ። አነ ዲብ እንዴ አምነከ ዐሌከ ለምስልከ እግል እሻረክ ያከ እሊ እግለ ኢለአምረከ እግሉ በሉ እግሉ ቃሽሽ ኮይስ። ጊስለ ምን ከለ። እሊ ሻሂከ ይሰትዩ። አይወ፣ እሊ ፍጉር እሊ ያኸ አርሀይ ለፍተን ዲበ ከሽቁልነ ፈናጥር ኢልውደ። ዲብ ድድያት አነ ክም አከ አምር የሌካን ወ ሃሽም። እለ ሄና ሆ ተአከረ አርሃ፣ አርሃማ እንታዲ። ወኪቲ ተምስሎ። ሰላሙ ዐለይኩም ዐም አሕዳር። መርሐባ፣ መርሐባ፣ ዐለይኩም ሰላም። መርሐባ አቡ አርሃም። ሰላት ዐለ ነቢ። እለ ነጂ እኮ ብርቱካነት መስል። ሰላም ለኢትብሊን መለ። ሚ ጸብጠተክ ያ? አይዋ፣ ናቱ። ያ አርሃ፣ አርሃ። ዐም አሕዳር። ያ ሰልበት ገሰ። መርሐባ፣ መርሐባ። እንተ ኮት ከይደ ሌከ በለይ። ዕንከ ምስል ነጃት ወእዴከ ምስል ሐዳር እት ከም አካን ግድ ትትከፈል ቱ፣ ስብሓን አላህ ቃድር። አወል ሰልፍ ምስልዬ ትከልስ። ወሐሬ ያኒ ምስል ነጃት ገይስ እንዲኮን ያኒ። መዓለሽ ዐም ሐዳር፣ ሕነ ውተን ደለ ኢንትርኤ ስኒን ወዴና። ወሐሬ ለዕን ተቀልወለት በተ፣ እለ ዕን ሕነ ምን ኢዳያ? ስብሓን አላህ ቃድር፣ ጀለ ጀላልከ ቦለይ። ዕን ምግት ሂዳያ ጣያ ቡከ፣ ምግት ሂዳያ ዕን። ዕን ድለ ርኤት እለ ተሐዜ። ወበዐለ ግሁፍት ለሐረ ወከሬ፣ ወለእላይ ለዐሬ እበ ለሐዜ። እዴከ ደገግ እብለከ ሌኮ ደገግ። ሸር እብ ዕን ወእብ ንሳል ለእተኸልባ ለ ደገግ። ያረይ፣ አማንካቱ እሊ። እለ አዋልድ ለቀሒት ወለ ሰለቅሊቅ ወደረፊት፣ ግያሰን እምበል ብላይ ወመልሺት። መሓዊተን ራዊ ወአንሕርተን ታኪ፣ ሃ? ግን ሐታንመ ትትረዳ ሐቆላ ኢደገከ ምነን። እት ገደር ለአቴ። እት ገደር። እት ገደር ለአቴ። አጀልተን፣ አጀል። እሊ ኩሉ ሐቆ አምር ህሌከ አርሃ፣ እመ ትርሕከ ዴ። ዕን ትርኤ፣ ወቀልብ ህዬ ተሌ፣ ወበዐሉ ለአጀለ ጣየ ቡከ። አነ ገድም ስብሓን አላህ ቃድር በስ አነ ረቢ መካሪት ቀለስኒ። ስብሓኒ መለይ። እንተ አወል ምን አየ እንተ ወእስክ አየ ወጃርዲን ህዬ ኮ ሀለ ገሌ። አነ ምን ዐድ ወምን ጃርዲን አነ። አዳም ተማም ሀላ ወጃርዲንመ ተማም ሀላ። ለከመዶረ ሄኒ፣ ለጠማጢም፣ አክመማ ወገበብናሁ። ወአዜ ምስለ ከረም ዘረ ሐዲስ ለትሐዘ ሀላ። ቱም ወባምየት እግሉ ለአኮቼ እንዴ እቤለክም ሰበት አትአከርኩመ ምንዬ እግሉ ማጽእ ህሌኮ። ውድ ገበየመ ሄነ አነ ቀረድ ኖሼ ሀለ። በስ ሰኒ ወዴከ፣ አነ ኖሲ ያኒ እግል ልአክትከ ብሩንቶ ጋብእ ዐልኮ፣ ሰምዐነ ህሌከ። እዴ ኖስከ መጽአከ ማሻለ ወትባረከለ። ግሩሽ ከም ቱ ለለአትሐዜከ ህለ እግል ሀበከ። አወል ለዐደድ ናይለ ዘሪእ 2 ኪሎ ምን ቱም ወሐቴ ኪሎ ምን ባምየት። ምን ግሩሽ ከም ቱ ምን ግሩሽ? ምን ግሩሽ ሄኒ 130 ናይ ቱም ታ። 130 ናይ ቱም። አይዋ። ወባምየት ሄኒ 400 ናቅፋ ታ። ከድሓን በስ ሐራነ ዶለ በገስከ ርኤከንመ፣ ዶለ በገስከ ለግሩሽ እግል ሀበካታቱ። አደ እንተ ምስል እለ ነጃት ሕትከ ቡንከ ስቴ ወተሃጀክ ወአስተሬሕ። ወሐረ ምድር ክም በርደ እከ ሄኒ ያኒ ትትበገስ በሽ ምሽክለት ኢኮን። እሸፍግ ለክል እንዴ ኢኮን ነጃት ላቱ ህጅከ ወስተለት ወጀበነተ ወስተለት። እንሻለ ዲብ ሓሪት ንተምናየ በስ እሸፍግ ለኢኮን። አስከ ትሸፍግ ሊከ። አና ሽከ ሱቅ ዲብ ሱቅ ልጸበረና። ያ ረቢ አቂስ፣ ያ ረቢ አቂስ፣ ጀለ ጀላልከ ሞላዬ። ከስምዐኒ መለይ። እንተ ወሼከ ሱቅ ያኒ እበን የይኩም ምን ኢትትራከቦ። እንተ አሰር አዋልድ ትስዔ። ወሼከ ሱቅ ህዬ ገድም ያኒ ምን አዋልድ ገልብ። እንቱም ልእልኩም ጃምዐት ህሌት ዕላቀት ወምስንዮት በስ አነ ኩሉ ረእሱ ድሊት ህዬ ህሌት። አመሓዳር ግሩም ህሌከ። ምንከ ልትሰተር ህዬ ህሌትኒ። ላኪን አዜ እስክ በሽል ትጽናሕ እካ። ትጽናሕ። አይዋ። ወላመ ምስንዮትና ሐዳስ። አይዋ። ያ ወለድ፣ ያ ወለድ አርሀት ጠንቀቅ። እሎም አጀኒት ከረ ሼኮ ሱቅ ወሃሽም ሪኦም ህሌከ። እስኩኒስ ናይ እለ መዲነት ሰበት ቶም ደገግ ምኖም ቅራር ኦሮት ምኑ ያጽድፉከ። በሪ ምንከ። ሓሎየ፣ አወል ሃሽም ይቀባሁ። ላኪን እል እያም እል ምስል ሼኮ ሱቅ መስንዮት ፍንቲት እላ ዋድያም ሀለው። በሪ እላ ቦ። መስንዮት ፍንቲት። ያ ወለድ አርሃ። ያ ወለድ ድለ እለት ወደ እየ እንደ ይትጋሜከ ኢትሂዳየ በሪ ምንከ ሌኮ ብለከ ሌኮ። እሊ ሼከ ሱቅ በሐር ቱ ግተ አምሮ ለሀለ እግልከ። ሐተ እንደ ይደለ ወእመት እንደ አለብከ ኢያዕቱቀከ ደገግ ብለከ ሌኮ። አመሓዳር፣ ህቱ በሐር ምን ገብእ፣ አነ ሄኒ ውንጂር አነ፣ እተ ቀበቱ ሐምብስ ክእፈግር። ደገግ ብለከ ሌኮ። ህቱ ኢኮን ለበላዕከ፣ ለዓሳ እተ በሐር ለላት ለበላዕከ። ያ ሰላም! እንዴ እየ ልምጨር ለእፉታይ፣ ወከፈሌኪ ሰንደላ። እስ፣ ርሕካ ምጨር ሓስድ፣ ሓደ ግለ ዝተልብካቱ። ነጃት፣ ወጋ፣ እደለክለ እኮ ነጃት፣ ድንኪክ ተአምሪ እንዴ? እሺ፣ ደንኩክ። ሙሽ ደምር ህዲ፣ ድንኪክ እበ ህግያኩም ምልቡለ እተ ሰብለ በዲር ትልህያ ወፍቲ በህለተ ካል ሐበት ይለ ዲበ ነጃት። በህለትካቱ፣ አውል እንተ ሕዱድከ ትሐልፍ ሌከ፣ ደሐን። ህጅክ ተዎ ነጃት። የወለሎ ወለድ ጌና ሕና ውንቲ መጥፋም አቤና። ከላስ ነጃት ጊስኮ ደሓን ወዓልያ ኣላህ ከሪም። የላ ማዓ ሰላማ፣ ኣነ ወእንተ በስ ንትፋሃም። ያኺ ለየ መልሓዘ ዲብና ህላ ዓም ክቤል ሐተ ተወረታ አስተለሜካ ኸላስ። ሀለው፣ ሀለው፣ ሼኸ ሱቅ። ሀሎ፣ ዓም ክቤል። መለዮ፣ መውድዔታይ ኦር ዐላዬ፣ ከእግሉ ሐዜከ ዐልኮ። እተይ ህሌከ ገብእ? ማውድዕ ከፎት መስለሐት ብዲብ እንሻላ። ናይ ሚ መስለሐት? ያኒ በህለቼ ክን ፋይደት ብዲቡ መሎ ብዲቡ ያኺ ወቀትነ ዱዩግ ሀላ ክምሰል በዲርነ ይህሌና። ደሐን፣ ደሐን። ሐረ ከም መጸኮከ ንህድግ እቡ ቱ። እሊ መውዱዕ ልግሉ ብለከ ህሌኮ፣ መውዱዕ ሰዳይት ቱ። ከምስሌሁመ ህዬ፣ እንዴ ትገሴነ ምን እንዳግም ወሻሂ ምን እንሰቴ፣ ምን ደብረ ነጣ የቡካ? ዓም ክቤል ደሐን ደሐን ሳብዕከ ህሌኮ፣ በስ ለናይለ ሰደይት ትብል ህሌከ እተ አካን ጎከ እንደ ሐደካሃ፣ እግለ ህጅክ እተ ገሆት ለአለ ተአምር እተ ምጽአነ ንትሃጀክ በስ ፈቀድ ላኪን አለ ሸርጥ። ገሆት ለነአምር ማሚ። ኸላስ፣ ኸላስ፣ መጸከ ህሌኮ እተ አካን ጽንሐኒ። ያላ በጋ። ቻው፣ ቻው። መዓ ሰላም። أهلا وسهلا، السلام عليكم. عليكم السلام. مرحبا هاشم. كيف ليك ملي وعم تجوكات كل الأخبار ما لك؟ تمام اللي تمام. وأنتم ما الأيام اللي ميت بديكم مثلا بس في البيت عباي سكنكم. أنا ومنصور عاد كنا راجع سامعنا. سلمى لكن انسرع على تريكم ولا مين؟ بي بي. بس سلمى لا تحكم يا سافرت. شابتنا يكون بهنا سرعت ملي. أنا أدريك. بس مسلمية فلاي ودي تقبل بالعلقو. والله السيد فلاي ويأتي ليت وفليت. حاضرت بعد مسكب ليت. وميت انت ما هيك بدير كسن ماسيا وسن وعلام تودي ليك. والله الدنيا كم سلاة ريشة. سن وعلام وسن ماسيام كم بديرن يهلا يعني. أول قال حزا قال يا. هاشم، ما تبليك. اللي جاك أنا الفرق إيه هلا. سن وعلام وسن ماسيام هي متى ما نتحزين. أدام بدير، هل حاسس بنا هد قان حبنا على. إذا لكن مثل ماسلحت مثل التساسرون. نفرح قو ماسلحت بك مثل يا ريشاي. سن وعلو سن ماسي تبلو. حق ماسلحت لبك مثلو. إيه ساعت كل تهيب بس. ይቀባካ ሃሽም፣ ይቀባካ። እሉ ትብሎ ሌከ ኩሉ፣ ኩሉ። ቀደም እለ በስ ዲብ ዐድነ ርኡይ ይሀለ ወእንቡት ይሀለ። ሰማዕነ ሌከ ሸዐብነ ማሻአለ ክም በዲሩ ሐይ ለሐስስ ወሐይ ለህይብ ወሐይ ሰዳል። ሐር ህዬ እግል ዎሮ መልሀይከ ወግዋሬከ ሰኒ ውዕል ወሰኒ ማሲ። ሕይወት ብዙሕ ንታናቅስ ምንከ። ሶሪ ሻይ፣ ላበታ ሸዐብነ ክምሰሉ እግል ልግበእ ቀድር። ላኪን ገሌ አንፋር እትለ ደዋሒነ መስንዮት ላጽሐት ረቶም ኢሊኮን። እዘ ማዕሌሽ አነ ሸፍግ ኢሊኮ ካርቴነ በራህ ናቅሽ እቡ ተአምር ሌከ። ላኪን ምን ለህግያዬ ገሌ ቴታይ ጻብጥ ወፍም እግል ተህሌ ሰእየትቼ ዐባይ ተ። መዓ ሰላም። እሊ ሃሽም ዐንገላሊሾ መበህለቱቱ። ምስንዮት ላጽሐት ወመስለሐት። ምን ገስድ በለ? አሃ። ሐን። አላሁ አክበር። ኢላ ምክሜል ኢኮነት ለሐራብጥ መጽአ ጀማዐት አልኬር። ላኢላሃ ኢለላህ። ያኺ ቴት ቃሙስና ያህላን ወላ በርናምጅ ያኺ እግል አክርበትናቱ። ክም በዲሩ ፈድወት እለ ህዜት ዋነ ፋዱ እግል ኢሌኮን ያ። ሼክ ሱቅ ድንያ መስለሐት ገለ ባስር፣ ገለ ባስር፣ ገለ ባስር። أهلا، أهلا وسهلا شيخ السوق يا أهلا وسهلا، وسهلا، وسهلا. مرحبا، مرحبا. كيف الحال؟ مرحبا. سنة اللي كمان. ها؟ ميت يوم دحنكاتو. ها؟ ኪመ ይህሌት፣ አርሕብ ይህሌት፣ ፈደል ይህሌት። አጌሰ ሸተተያ። ዓሚ ክሜል፣ ለሰላምቶ ቤለካተ፣ አነ እንደቀና እስኮ ትሕየት ግል ውደግል ከተሐዘሌከ ወለም። ላ፣ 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 አነ ትሕየት ውደየ ይቤለካኒ። ላኪን ሰላም ፋይሐት እግኖሰ ትሕየተ። አነ ከም በዲርካ ሰላም በለኒ እብለካ ሌኩ። ዓሚ ክሜል፣ ሓደር ያ ጀናቡ፣ ኩላታ ለተሐዘ። ላኢላሃ ኢለላህ ሙሐመድ ረሱሉላህ። ሱብሓን ሰኒ ወዴከ በስ፣ ሰኒ ወዴከ። እለ ሰላምከ ሰኔት ኢትቀይራኒ። ሐረ ስምዓኒ፣ አነ ተሕየት ዐስከርየት ውደየ ኢቤለካኒ። ሰላም መደንየት በለኒ ኢቤለካ። ያ ሼኽ ሱቅ ምትገብእ ሌካ፣ ለጥዑም ንሳልካ፣ ወለባህረ ገጽካ፣ ገጽካ ኢትቀይርኒ ያኸ። አባይነ ገጹ ልትቀየር። እዘ ትገሰ ዳግም ስና። ዓሚ ክሜል፣ ዓፍወን፣ አነ ፋዲ ህሌኮኒ። መስነዮትና ማሄኒ ዋቅታ ታማ ኤክስፓየር ገብአ። አዘ ግን ንጀድደ ገብአ ምን ገብእ እት ዋቅት ፈድወት ምጻኔ። ሰማዕኒ ሌከ አዘ ፋዲ ህሌኮኒ። ተዓል ያበት ምሰተ ገለ ገለ እጥለብ። ያ ወለድ፣ ያ ወለድ፣ ያ ወለድ። አነ ክሜል አነ። ፍሩጀ ሌከ፣ ምን ርእሱ ገይሶ አና ትገሰብ ለከ ሌከ። ዓሚ ክሜል ምትገብእ ሌከ። አነ እሸፍግ ህሌኮ። አዘ ቀደሜከ ጀማዐት እተሰለው ዲቤ። ብእኪት ኢትንሰአኒ ኩለ ሓጀት ያኸ። አዘ በስ እሸፍግ ህሌኮ አነ ማዕሌሽ። ይጊስ ደገን። ነዓ። ላ፣ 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 አነ ሰዳይትከ ይሐዜኒ። ላኪን እንተ መዓመለትከ እስኒ። ስምዓኒ፣ በዲር ዶል ተሐገዝ እቼ፣ ተሐለሻልሽ እዬ፣ ወትረምቀኒ ምን ዐልከ፣ አዚ ምትረከበት ከክል እናፍሐከ እቼ። ዓሚ ክሜል፣ ዓሚ ክሜል፣ አነ ሐተ ጋቢ ህሌኮኒ፣ በስ ሸፋግተ ለክነት ወዴኒ ህሌ። አዜ ሄነ ሐቆ ክና ትዝዕል ገብአከ፣ እንደ ገየስኩ አቃብለከ፣ እንሰር፣ ናይ ሕሳብ ንስ፣ ደሓን፣ ደሓን። ናይ ሕሳብ። ደሓን። እንተ 10 ገጹ ጽናሕ፣ ግን ትርኤ፣ ምን ለባህር ማትሐጋዝ ቢሰውድ። ደሓን ዝግሩ፣ በስ ክነ ውደ ክል ዶል። ሰለጥ ኣብ ሓማማ ዳሕዳ። መርሓባ ዓመተ። መርሓባ፣ መርሓባ። መርሓባ። መርሓባ፣ መርሓባ። ክፍለይኩም። እንሻላ ረቢ ሰዴኩም። ረቢ ሰዴና፣ ኣልሓምዱልላህ። ማሻኣላ፣ ዕጅነቱ ወመዳደቱ ሰኒ ስኒታ ሰበት ዐልኪ ርኤኪ ትትፈከሪ። ኖስ በስ ቅንጥ ቅንጥ ቤለክ። በስ ሳምሑና፣ ምስልና ተዓብናኩም። ላ፣ ላ፣ ንሓተ ተዓበ ለብየ። ጁከ ሸላሊት ወሐዳር ክቡድ እዴሆም ኢኮን ብዕደት ወአስተአህሎ። ምን እለ ወኬን ሽቅል ብኪ ምን ገብእመ በስ ሀቢኒ ሻቀ እግልኪ እግል እስዴኪ ትበስ ዱሊት እሌኩ። ምን እለ ወኬን ምን ደጋሳልኩም ዓመታ? ወአካን ሐልቼ ጁከት ላታ ደባእኩማ ምኒነ። ያ፣ አካን ሐልኪ ጁከት ላታ ምን ግልት ባባያ ዳባሌኮ። ቤት ጋሾታታ ብዘሕ እምበል ጁከት ኢትካርጅ። ጆከት ተለትቀድር በስ እብ ሰላመታ ትምጸአነ እንሻአለ ረቢ እብ ሰላመ ልጅማዕ ዲብና። አሚን እንሻአላ፣ አሚን፣ አሚን። ረቢ ልስማዕ ምንኪ። ሰኒ ጻንሐት ወለት ክቡር። ሐዳር ህሌከ እንታማ። ህሌኮ ረቢ ሀለ ክወጣሕኪ። ምቴልኩነ በስ ሕነ ርኤክም ሰዳይትና ኢትወጀሀት ቀየርነ። ኢናፋዕነ ሌጠ አንግድም ግረ ጁከት ከያነ ዲብኩም ኢኮን እንትም ላተ ብድሕት ወአስተልኩም። ያ፣ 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 አባይክ ልሕማቅ፣ አባይክ ልሕማቅ ወለት ክቡድ። ወላሂ ሐተ ኢገሰርኪ፣ ሐተ ኢገሰርኪ። ሑ ወፈታይ ወጄራን ለወድያ በስ እለ እንቲ ወዴኪያ ተጣሑኪ። ያ ረቢ እንሻአላ በስ ፈኪ ምን አርሕማን ትፈደዩ ወለት ክቡድ፣ ፈኪ ምን አርሕማን ፈደዩ። ዕሽረት ሓይስ ተአሸነከ ወዕሽረት ቅዩር ተአከጅለከ። እንቲ ሓይሰት ወሰኔት ሰበት እንቲ ማሻአላ ወትባረከላ። እለ ይሕነ ጋሻነ ልሳረሕ። ያ፣ ተሐምድ ፈቴከ እንዲኮን አነ ሚ እንደ ወዴኮ ወምን እወዴመ ዋጅብዬቱ ግርሕየ ወዴኮ ቀዳሕትካቱ። ያረ እላመ በስ ያዕኒ ሓይስ ለአምራ ወወድያ ወለት ክቡድ። ዕሽረት ወሕውትነት ህዬ እግል መስለሐት ናይ ሕበር ተ። አነ በስ ያዕኒ ማሻአላ ወትባረከላ ቤትክን ተ ተህሌክን እንተ ዜ ምስል ወለትክ ነጃት ያዕኒ ጃርጆክ በላ ወዓርፊ። አነ ገሌታይ ምሽዋር ሀለ እሉ በስ እቡ እግል ዐሬቶ ዜ። ከቀደም ደሐንት በስ አነ እት ቤቼ ህሌኮ ግሲት ህሌኮ ለአካነት ዲያ ምስል እለ ወለቼ እግል ትሃጀክቱ እንተ በስ ኢትብጠር ተሐፈጥ። ሀያ ደሐን ወዐለ እየ ከማ ደሐን ወዐሊ ወለት ክቡድ ደሐን ወዐሊ ይማ። ስምዒኒ ነጃት፣ ትምኔት ወሰልመ ሑድ ብዘሕ ሻባት ተን። ህተን ሓልቸ ጆከት ከም መጸት ግልምጻናቱ። ወለ መልዮተን ሄኒ መልዮት መስለሐቱ። መልዮት ናይ አማን እዩ እኮ። ምን አምዕል ሓልቸ ጌሰታታ እትላ ቤት ማጻት ኢኮኒ። ወሐራም እተንተ እምበር ግል ሰደያ ይሰድያ። ሰብ መስለሐተን። እኮይ ወደያ በስ መሓጋዝካ ላተ ከምሰ መሓጋዝ ሑካ ክማ መሓጋዝካ ግል ትርእይ ብካ እንዲ ኢኮን ክም ረትዓካ የጣትካ ተህይብ ጋእካ ምን ገብእ በስ እሊ ማቃየርቱ። አደ ደሐንተ እብሽር ክኖሸ በስ ህሌኮ እግል ክትማጦርክ እግል እብጣርቱ ድራሪ። ደሐን ደሐን ሐቆ እለ ምስል እለን በስ ዕሽረት ኢተትሐዜ። ኢቲ በልሕ ልብየ ለአካ እግል አርወሐተ አካ ተሐጋዛ ምን ገብእ እት ከጅል መጠከ ኖሱ። ወአይ ሓጀት ዶል ተሐቲ ሄኒ ደሐንት በስ አነ ህሌኮ ነቃም ሄኒ ሕልብየ ቤት ግል በስ ላመ ቤት ተረቀ ወልኩሃ ከማጠት ህሌኮ። ቡን ኢንሰቲ ምስል። ኢኮ ኢኮ በስ አሽቃላት ብዳሕለያ። መርሐባ፣ መርሐባ፣ ረቢ ልስቴክ ድራ። አሚን፣ አሚን፣ ኢንሻአላህ። ሽክሱ፣ እለ ራብዓይት መራትናተ ዲብ ነአዘቤ። ወእንተ ብራህ ዲብ ትብለኒ ወቅት ሬማ። አዜ አነ ምነ መክሰብ አግሩሽ ሐዜ ህሌኩ። ሕሳብ ኒዲ። አብሽር፣ አብሽር፣ ጠዋል በስ ሕሳብ እግል ንውዴቱ። ላኪን መለይላ ረአስ ማልነ እግል ልተርድ ገብአ ምን ገብእ፣ ኩሉ ኩሉ እግል ንርፋዕ ምኑ አለብነ። ረፋዕነ ምኑ ምን ገይለ ሐውን፣ ወሕነ እግል ንዋስል ኢንቀድር። ስማዕ ሸከሱ፣ እንተ ተጃረት ሸቄ ወመክሰብ ተእምር፣ ሃ? ወአነ ዲብ እደንክ ዲብከ ወእንተ ሐረ ዲብ ትብለኒ እለን ክልኤ ምስል ለኢገይሳኒ። አቅራ ክታብከ ካፈ ብነፍስከ፣ ሚ ከሰርካ ወሚ ከሰብካ ብልዋድሕ አስእለና ነገር። አብሽር ጠዋል አቤ እግል አስእለካቱ። አዘም ሀለይ፣ ሐቆ እለ ደርበት እለ በስ መክሰብነ ወከሳርነ እግል ነአምርቱ። ላመ ጀማዐት ለልዛቦ ምንእነ ህለው ሕሳብ ዋይዳም ይህለው ንክሉ ባለክ። አዘ በስ እንተ ንእሾ ተጸበር፣ ጸበር በስ። ብዝሕ ኢትሽፈግኒ፣ ኢትሽፈግኒ። ከእስክ ምዶል ግን ንጸበር ትሕና። ሐተ ደርበት፣ እለ ደርበት ለትመጽእ ለህሌት በስ ዲባ ሕሳብነ መክሰብነ ወከሳርነ እንደ አመርና ጠዋሊ እግል ሕሳብነ ነአምርቱ። አዜ ሕሳብ ውደውነ እንደ እምበር ረበሽናሆም ምን ገብእ ብዝሓም መጃግረት ሰበት ህለው ግና ለሱቅ ሸትፎ ምንነ። አርሃ ሽወያ አቅል ውዴ። ከላስ ደሐን እተ መደት ለሓሪ ላኪን ለእግሩሽ ኩሉ ሓሩ ወቀዳሙ ኩሉ ብሩንቶ እንደ ወዴከ ትለ ዲበ ለሰልምኒ። አብሽር፣ አብሽር፣ ጠዋል ስተ ሊ አለባ። አለባ በስ ሐሊብ ከስቴ ወበስ ይትሐውን። ረይሐነ ሌካ በስ ከምክም እብለከ። ከረይሐነ እንታማ። አብሽር፣ አብሽር፣ አብሽር። እለ ብትአምር። አዋለ፣ አዋለ። መዋሰላት ከነሰ ጠዋል። ኢንሻአላህ፣ ኢንሻአላህ። መርሐባ። ስምዒኒ ሰልማ። ምን ዐመቼ ጆከት ሳፈረት ምን ለዐስ ሸቢበ ወድል ዮም ህሌክ መሚ? ላለ ወላ ጋይሰቶም ያናኒ። አፎቱ። በስ ሐልቼ ጆከት ምን ሳፈረት እታ ተመስኔቼ በስ ጋይሰቶም ይህሌኮ። አረ እና ወላ ወላ ለነጃት ልቡላይ ንትፋቴኒ። ዕሽረት ወግዋሬ እግል እለ ዮም ተነት ሐዘ ግተአምሪ። አዳም እግል መስለሐት ከልጤ ኮን ትታለዩ። ነጃት ምን ተአቢ ሰፈኪ ሐዳር ወጆኮቶም ማሚ። አፎ ምን አጅዶ ሚሰዴኬ። ከነ በስ ለወለት ለነጃት ኢፈትያ። ወሐረ ግስኮ ምን ገብእ መሰኒ ኢትትከበተኒ ርሻይ። ከፎ ሰኒ ክትከበተኪ። ወቀት መሐገዝኪ ሰብየ ወሴዴቼ እንቱም ትትብሎም ዐልኪ ማሚ ወትሰደይ ምኖም። ወቢ ሐዳር ለዋይደ እግልኪ እፍንቱይ። ወመቼ ጆከ ለከምሰሊሃ። አዳም እብ አዳም ነብር። ወምልህዮትዬ እግል መስለሐት ናይ ሕበርተ። እንተ ኸላስ እንተ ሀዝየት ግበኪ። አክጀልኪነ ክጀሊ እንሻላ። ሪሻይ አነ ክን ይሐሰብኩኒ። ወሐር ለወለት ያክለ ጌስኮ እንደ ትቀጽበት ትከበተኒ ገብአት። ወሐረ እንተ ሐዜት ይትበለና፣ እንተ ሐዜት የአናኒ። ሰማዕኒ ለከ፣ እግለ ሰዴኒ ኢኮን፣ እግለ ኢሰዴኒ ወላ ኢለሕተርመኒማ እግሉ እከድም ዐልኮ አነ እግል ተአምረ ለብከ። ሐሬ ምሽክለት አለቡኒ። ቀዳምቼ በስ ትዕስት ህሌኮ። እግል ኢጊሶም ቱ ደሐን። እንተ ላኪን ግሻይ ሐቢቢ ሓጀት ሐተ እበ ስዴኒ። ሓጀት እበ ስዴክ። እግል እለ አቡይ ሐዳር፣ እለ ሰልመ ሕምተ ዐለት ክእበ በዴት ምንኩም ዲኮን ንየታ ድእኪት ኢኮን በለ እግል ዐሌከ። እግል ሐሴ፣ አነ ኩሉ ኩሉ ይሐሴ። ሰሚዕኒ ለኪ፣ እንዴ ኢተሐሜ ሕምት ዐለት እግል ኢበሎም፣ ደሚርዬ ኩሉ ኩሉ ኢወድየ እግልዬ እለ። ምን ከለጥኪ ሰይሒ ወእብ ነሳሐት ታለዮም። ምስንዮት ላጽሐት ምን ኩሉ ተሐይስ ክተአምሪ። እለ ሐሰት መሚታ ሪሻይ። እግልዬ ሰደ ህሌከ ማሚ። ሐረ እሊ ኩሉ እንደ ባዴት ምኖም ዐልኮ፣ ሚ እግል እበሎም ቱ እብ ሕማም ምን ኢአመሰምስ። እሊ ከለጥ ዐቢ ቱ። ከያበትኪ መሰምስ ኢተአዋልድ እላ ነዜ። እብ ነሳሐት ናይ ልብኪ እስኢሎም ወመለህዮት ላጽሐት እለ ብነይ። ሕምት ክምሰል ይዐልኪ ህቶምመ አምራም ሀለው። አዳም እብ ቀልብ ናስሕ እግል ልታለ ሀለ እግሉ። ኸላስ ደሐን ሰኒ በስ እግል ኢጊሶም ቱ፣ እግል ኢጀርብ ቱ እግል ኢጊስ። እግል ኢጀርብ ቱ ትበሊኒ። አሰር ኢደፈት እዘ ግስዮም ወሰማሕ ጠለቢ። እትኪ ክትከየት ፈጅር። እምበሌሆም ሴድየት ኩሉ ኩሉ ያለብኪ ክተአምሪ። ኸላስ ሰኒ። ስምዐኒ ሐዳር። እለ ዕሽረት ወሕውትነት ክፈት ትከይድ ህሌት። መብዝሕ አዳም ርኤከ ኢገበየ ለከዩደ ህለ። ወላሂ በስ ሰኒ ህሌከ ክሚል። መልህዮት በዲር ያኒ ጽንዕት ወላጽሐት ዐለት ክሚል። አደ ዮም ላኪን ስብሓነ ለቃድር በስ ያኒ እት መስለሐት ሌጠ ትቀየረት። ሰኒ፣ ሰኒ፣ ሰኒ እት መስለሐት ቀየረት። አማንካ ቱ። በዲር ርኤከ ከመ እግለ ኢቀዌከ። አበውነ ወአብዕቦታትነ፣ ማዛይ፣ ፈታይ ወገልገላይ ልብሎ ምን ከትፈቶም እንደ ገርበው ለህይበ ዐለው። አዜ ላኪን ለጸብጠተነ ስብሓነ ለቃድር። ኖሱ ህያብ ሌጠ እንደ ኢገብእ መዓመለት ወሕሳን ወክድመት ስድት ሕድ ያኒ ለእርሁ ነብሮ ነብረው። ገልገላይ ፈታይ አው ማዛይ ህዬ መሕገዝከ ወመሻክልከ እንደ ኢተርሄ እሰልፍ መሕገዙ ወመሻክሉ እሉ ትባልሕ ክሚል። ክም እሉ ዮም እት ገሌ አዳም ልትርኤ ለሀለ መልህዮት ሕከከኒ እግል ሕከከከ ይዐለት። ሰኒ ህሌከ ሰኒ። ላኪን ምን ለህግያና እንደ ፈገርና፣ አነ ዮም ወላሂ አልዓዚም እሊ ወልኩም እት ሕሮቂ ሀለ። ያ ለጢፍ፣ ያ ለጢፍ። አይ ወልየ መለይ። እሊ ሼክ ሱቅ። ስብሓን አላህ ቃድር። ከሼክ ሱቅ ወእንተ ያኒ ሰብ መልህያም ወፈተች ወሴድየት ሕድ ምን ዐልኩም ሚት ዮም ምትረከበት መለይ። እሊቱ ላመ ሕነ እምብሎ ስብሓን አላህ ቃድር። አዳም እብ ከያበት ይእታለዩኒ። ገጨ ኦሮቱ። ህቱ ላኪን ዐስር ገጹ ቱ። አክል ሓጀት ሐዛ ለሐለ ሳልስ እየ። ወሐቆ ራትዐ ምንዬ ህዬኒ ልትፈሳሕ ቸገር። ስብሓን አላህ ቃድር፣ ስብሓን አላህ፣ ስብሓን። አወል አነ ክሚል፣ ያኒ ዳኢመን እነስሐከ ወገድም ያኒ እትጋመ ምስልከ ሐተ ጣምዕ ምንከ ያነ። እንተ ላኪን በስ እብለከ ህሌኮ። ጠዋሊ ያኒ ዶል ከቅራር ኦሮት እቡ ትትሀርገፍ። አነ ያኒ ምስል ስነትከ ግሜ ወምስል ስነትከ ትመሳኔ ቤለከ። እደ ያኒ እሊ ሕጻን ሑድ ብዙሕ ሚ ወዴኒ ትብል ህሌከ? ወላሂ እተ ስናት ወማ ስናት ትብሉ ህሌከ፣ ጠቢዒ ቱ ሕነ ምስል ሸባብ እግል ንግሜ ወእግል ንመሳኔ። እግልሚ እሊ መአሰሳት ናይ ሕኩመት ኩሉ ህቶም ሰበት ህለው ዲቡ። ሐረ ርኤከ ከሊ ባለክ መብዝሖም ሰንያም ወለሀባም ቱ። እሊ ሼክ ሱቅ ላኪን ምን ነደን ከበው። እለ ሼክ ሱቅ ትብል ክናየት እብ በርሰታተ። ላት ብላሽ በዴት ዲብ። ሼክ ሱቅ በህለት፣ መመቅርሓይ ሱቅ ወሴድያይ ሕጉዝ ወመሐብራይ ቃዊ ቱ። እሊ ላኪን ብልዓክስ፣ ብልዓክስ እሊ ሕጻን እሊ መክርባይ ሱቅ ቱ። አወል ኖስ ብለከ ለኢለጻሐት ክሚል፣ ለኢለጻሐት በስ ዲብ ኩሉ ህሌት። ገሌ ዐባዪ ወዕጋል ለትብሎማ ምስል ዕምሮም ሊገይሱ በከይ ደሚር ልታለውከ ክሚል። አደበት ደሐን ቱ እሊ እንደ አዘምነ ምኑ፣ እሊ ሕጻን ሚ ዋዲከ ሀለ? ወለ ሐዳር እሊ ሕጻን ርኤከ፣ ዶል ለገለ ተሐገዝቼ፣ ኪሞ ወሱቅ፣ አነ እምባልከ ረይሐነ ለብዬ ልብለኒ፣ ወለሐለ ሳልስ እየ፣ ወአነ የእምኑ፣ ወመሕገዞ አራትዕ እግሉ። ወዶል አነ ተሐገዝቱ፣ ልስምዬ እንደ ትረሰዐያ፣ ዐምነ፣ አነ መሽቁል ሰበት ህሌኮ፣ እግል እስዴከ ኢቀድርኒ፣ ልብለኒ ከመለጭ እብል ምዬ። እሊ ሽቁል ወሰብ ተሐዛር። እሊቱ ዲለጻሐት እምብሎ ህሌነ ክሚል። አደበት ደሐን ቱ እሊ ጅነ እንተ እግልዬ እደምኑ። አነ ኖሱ እምበል እለ ዲብከ ዋድዩ ሀለ ብዕድመ በስ ጻብጥ እግሉ ህሌኮ ሰምዐነ ህሌከ። እንተ ላኪን ደገግ ወምክራይከ አምር ወሕሳብከ ዴ ቤለከ አነ። ሕሳብከ ዴ፣ ሕሳብከ ዴ እብለከ ህሌኮ በስ አነ። አይወ ያኒ። ሰላም ዓለይኩም። ዓለይኩም ሰላም። መጁ፣ ኣበይ ከለ ኣፉኪ ትጨዋጭ ወኬኒ ትትዋለቢ ምኘ። ኣነ ከለጭ እንደ ተእመሬኒ ዓፉ ምኘ እግል ኢበለኩም ማጸት ለይኮ። ከላስ በጋ። ዓፌኒ ለቤሌካ፣ ረቢ ለዓፍዩ። ኣበይ ከላ ለገጽኪ ክኒ ኣኬ ግናሕ ተምሲል እየ፣ እሊ ትለላ ገርም ዲብ ክሰሓቀ ወሊታት ወደይንቲ ዲ። እዚ ሓዳር የነ ጂህላ። ሀላ፣ ገላ ከይንኪ። ኸላስ፣ እሊ ምስልኪ ትስበር። ወንበር ቻን። የላ፣ ሕልቢ። አቡየ ሐዳር፣ ሳምሑን፣ አነ በስ እንደ ይመጸኩም ወቅት ረይን ወዴኮ። ወከማ ወለትኩም ይዓልኮ በስ ገእኮ። እዚ በስ ርሕየ እንደ ሐሰስኮ፣ ሳምሑን እግል ይበለኩም ማጸት ለይኮ። ዓፉ ምኘ አቡየ ሐዳር። መርሐባ፣ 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 ምራትኪ ርከቢ፣ ምራትኪ ርከቢ፣ ምራትኪ ርከቢ። እለ ገአት ምን ገብእ በስ ያዕኒ ሰኒ ወዴኪ። ወላሂ ህጊ አለባተ በስ ክልስተ ሰልመ ወለቺ። አ? ርሕ እብ ኸለጠ ሐቆ ሐሰት፣ እሰኔት ወትለጻሐት አቅበለት በህለቱ። አ? አደ ቤት ቤትኪ ተ ማሻአላ ወትባረከላ ወረብ ልዓለሚን ልሳምሐኪ። አደ ገድም ያኒ ሕነ ሐቴ ለወዴኪነ አለቡ ነፍስኪ ለይዐገብኪያ ሰልመ ወለቺ። አ? ማሻአላ ወትባረከላ ማለ ለአኬተ ዮም ስኒተ ህሌት እብ ኸይራተ ወሊታት ማጣት ከህሌት ባቢ። እታ ቤት ወትሃጀከ ያኒ። ወነሰት ወነሰ ጊሰ። አ? ድመር ሰኒ ኢኮን ጣይ አቡክም። አላ ሰልመ ወለቼ ተላ። ሰላም ዓለይኩም ያ ዓም ሐዳር። መርሐባ ዓለይኩም ሰላም። መርሐባ ርሃን። መርሐባ አቡ። መርሐባ አቡ። መለይ ቀደም በል አሕብ። መርሐብ ለከ አነ። ተጃረቼ ወተጃረሼ ከሱ ደም ጃለጠ። እትሓረት ይብለካ። ገሰ እንደ ገሰት ገሴ። ያ ለጢፍ፣ ያ ለጢፍ። ስብሓንላህ ቃል። ሚቱ ምረክበተኩም ወመሐስለ። ሸከ ሱቅ ጠልቤኒ ወግሩሸ ከልኤኒ። አነ ወእንተ ብራሕ ግን ተሓሰብቱ እንደ ልብለና ዐላ ክምሳል ከስበ ዲብ እንቲ ምስል ዎሮ ነፈር እንደ አተፈገ ከበረ ቤልኒ። አስክ ትዳለቅ እትለ አቡከ ታሌ ለመሰለ ጋብሌኮ። ሰኑ ወዴከ ብለከን ህዬ፣ ሰኑ ወዴከ። አነ ምን በዲር ያዕኒ ሸራከት ከረሼኮ ሱቅ ኬር አለበ ወበርከት ኬን በለ ምንከ ቤለከ ሚ ይፋሉ። ቤልከኒ፣ ቤልከኒ። አይወ። ቤልከኒ። አደ ለኩሉ ኩሉ በዓል ኼር ይኮን ሰማዕነ ሌከ ወናይ በዲር መወዲቱ ልጅነን። አታ ዲብ አያ ህለት ደሌ? እተ ሱቅ አላ። አላቀና ከመን ይጊሶ። አላቀና። አላቀና። በዲርኩም ከራንተ ያኒ በልገል ተዕበት ወጅርበት ያኒ በስ በላሽ ትልቆ ምን ላዑዝ ብላ። አደ ስምዑኒ። አዳም እብ አማን ታለ ምን ገብእ ሕድ ይጠልም። እንተ ሼከ ሱግ ላኪን እንሳን መስላሕጂ እንተ ሰማዕነ ሌከ። እንተ ያዕኒ እብ ልብ ላጼ ሐቆ ትሉሉይ ዐልከ ለሕጻን እግልሚ ምን ሰልፍ ሕሳብ ኢወዴከ ምስሉ። አ? ወከምሰል ረትዐከ ምኑ እግልሚ እብ ነፈር ብዕድ በደልካሁ። እለ ብዳዐት ዲብ እድ አዳም ህሌት ወእሊ ነፈር አስክ ሕሳብ እንወደ ታኬና እምቤሉ። እሊ ነፈር ለምስሉ ትፋሀምከ ልብለና ሀለ ሄኒ እብል መውዱዕ እንደ ይገብእ እብ ካልእ ቢዝነስ ለትፋሀም ምስል ዐልኩ። ሐሰት ምን አምዕል ዲብ አምዕል ጠልመኒ እንደ ዐልከ ረትዐኮ ምንከ ዲብ አዳም ብዕድ ቅዩር ከለኮ ቴልከኒ ሚ ቴልከኒ እንተ? ይቤለካኒ። ያኸ እስክ ሕሳብ እንወደ ብለን ጽናሕ ቤለካ። ወለነፈር ለእሉ ትሸከክ ህሌከ ምስል እሊ መውዱዕ ናይነ ኩሉ ኩሉ ለለአጻብጥ አለቡኒ። ከዛብ እንተ ከዛብ። ቴልካ ወቴልካ። ሐቶ ዶል፣ ሐቶ ዶል፣ ሐቶ ዶል። እንተ ኩሉ አዳም አምሺ። ሐቶ ዶል እንቱ፣ ሐቶ ዶል። አምሺ። ሐቶ ዶል። አወል ኩሉ ርእሱ ያዕኒ መክሐደ ይነፍዕ ሳምዑነ ህሌኩም። ሕነ አዘ አዩ ምንኩም ምእመን አነ? እበ ናይ ቀዳምኩም አነ እግል እለ አርሃቱ ለአምን ሰማዕነ ህሌከ። አዘ ህዬ ደሐንቱ ምሽክለት ኢኮን። እለ ጀማዐት ለሰበ ሽርከትኩም ዲበ እንደ ግስና ለአማን ወለሐሰት ምኖም እግል ነአክዳቱ። ወእለ አርሃ አባኑ ገብአ ምን ገብእ ህዬ እንተ እንሳን ጤል ማይ ሰበት እንተ ቅሳስከ እብ ቃኑን እግል ልትርኤቱ። ሰማዕነ ሌከ? ደሐንቱ። ጤል ማይ ገአከ ምን ገብእ እብለከ ሌኮ። ቅሳስ ናይከ እብ ቃኑን እግል ልትርኤቱ። አዳም እብ አማነት እግል ልታለ ወጅብ። ሼከ ሱግ ነፍስከ ሕሰስ። ቀደም እላ እግል አቡከ ክሜል እኩይ ፈዴከ ወሰምዐነ ሌከ። እብ አማነት ለታሌከ እብ አማነት እግል ትታለዩ ብከ ሰምዐነ ሌከ። መልህዮት ወሽርክነት ህዬ እብ አማነት እግል መስለሐት ናይ ሕበር እግል ትግበእ ወጅብ። ደሚርከ አልጽሕ መልህዮት ላጽሐት እግል ትብኒ። አደ ደሓን ቱ። ምን እለ አካን እንደ ግስና እተ ሰበ ሽርከትኩም እንደ መጣና ለአማን ወለሐሰት ምኖም እግል ነአክዳ ቱ። አማን በስ ጎየ ልጅ ጎየ። ደሓን እዘም ምኑ ክብደ በስ እንታ ዲ ክብደ። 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 አወይ ትቃነጽ እንታ ወተ ኩርሲ ክም አሬኩም፣ አሬኩም። ቅራጥ ብላካ ለኮም ተዓረድ ይብና ቅራጥ ሕለፍ። ሕለፍ ጊስ። ስርኒ። ወፍኒ በለ።